ଠିଆ କରସନ୍, ଦେବାଦେବୀ ଆସେ, ସବୁ ଏଇଟା। ତ ଭାଇମନ, ଦେଖଲା, ଇଟା ପିକଅପ୍ ତାନେ ନାଇଁ କି ବସ୍ତା ରଚଲା ପରା ସଇଲା, ଦେଖି ପାରତେ ବା। ତ ତମେ ନିଜେ ଭାବା ଯେ ଯେନ୍ କି ଡାବଗାଁ ପୂଜାରୀଗୁଡ଼ା ନାଟ ଆମନ ମିଶା ପହଞ୍ଚଲା ଏବେ। ଆରି ଗୋଟେ କୋନ୍ତିର ନାଟ ହେସି ବୋଲବା? ରାଉଲିଗୁଡ଼ା। ରାଉଲିଗୁଡ଼ା। ତ ରାଉଲିଗୁଡ଼ାର ମିଶା ହେସି। ତ ଦର୍ଶକ ବନ୍ଧୁ, ଆମେ ଦେଖାଇଲୁ ତମକେ ଯେମିତି ଆମର ତ ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ପୁଣି ଥରେ ଆର୍ ଗୋଟେ ନୂଆ ଭିଡିଓ ନେ ସବୁ ଲୋକକୁ ମୁଇଁ ସ୍ୱାଗତ କରିମି। ତ ଯେନ୍ତା କି ଦେଖି ପାରୁଥିବେ ବା ତମେ, ପ୍ରାୟ ଜାଗା ନେ ଦର୍ଶକ ବନ୍ଧୁ ତମକୁ ଆମେ ଦେଖାଇଲୁ ଯେ ବାଲିଯାତ୍ରା ଦେଖିଲେ ବା ସେଟା ଫାର୍ଷ୍ଟ ଟାଇମ୍ ଗୋଟେ ଡିଫରେଣ୍ଟ ଟାଇପ୍ ର ଯୋଉଟା କି ପର୍ବ ତାଙ୍କର ଆମର ଯୋଉ ଆଦିବାସୀ କଲଚର ର ଯୋଉ ପର୍ବ ଆଏ ମାଳିଆ ପର୍ବ ବୋଲିକରି ଜାଗା ନେ ଆମେ ଶୁଣିକରି ଆଇଲୁ, ନବରଙ୍ଗପୁର ସ୍ଥିତ ଖରକି ଗାଁ ଥାନେ। ତ ଆଶା, ସାମ୍ନାନେ ଗୋଟେ ବହୁତ ବଢିଆ ଜିନିଷ ଗୋଟେ, ଯୋଉଟା କି ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି ଆଜି। ଆଜି ପର୍ଯ୍ୟନ୍ତ ମୁଇଁ ନାଇଁ ଦେଖିଥିଲି, କେବଳ ଶୁଣିଥିଲି। ତ ଯୋଉଟା କି ଆମର ଯୋଉ ଆଦିବାସୀ ଯୋଉ କଲଚର ର ଯୋଉ ଦେବତା ମାନେ ନାଚେ, ଯୋଉ ଦେବାଦେବୀ ମାନେ ନାଚେ, ସାମ୍ନାନେ ଯୋଉ ନିଆଁ ଗଦା କରଲାଇଛେ। ତ ସେ ଜାଗାନେ ହୁଏତ ଯୋଉ ଯେତ୍କି ବି ଦେବାଦେବୀ ମାନେ ନାଚେ, ସେ ଭିତରେ ଚାଲି ପାରତ। ଆଶା, ତମକୁ ମୁଇଁ ଟିକେ ଦେଖାଇବାର ପ୍ରୟାସ କରିବି। ଆଜ୍ଞା, ଇଟା ନିଆଁ କି? ହଁ, ନିଆଁ। ହେଲେ ଇତାନ ଚାଲବା ଏ? ଚାଲବା। ସତେ କି? ହଁ। ହେଲେ ହଏ। ହଏ ଆଜ୍ଞା, ଟିକେ ଆମେ ପଳାଇବୁ କି ନାଇଁ ଟିକେ ଛାଡ଼ିକରି। ହେଲେ ଏଇଟା କେତେବେଳେ ଆରମ୍ଭ ହେଇସି ଆଜ୍ଞା? 2 ମିନିଟ୍ ଆଜ୍ଞା, ଆମେ ପଳାଇବୁ, 2 ମିନିଟ୍, 2 ମିନିଟ୍ ଛାଡ଼ିକରି ପଳାଇବୁ। ହେଲେ କେତେବେଳେ ଆରମ୍ଭ ହେଇସି ଏଇଟା? AC, AC. ଏବେ ଆକା? ଜଲଦି ଆରମ୍ଭ ହେଇଯାଏ। ହେଲେ ଇତାନେ ଚାଲବା ବୋଲ। ଇ ନିଆଁ ତାନେ। ହଁ। ସବୁ ଦେବାଦେବୀ। ଆଚ୍ଛା, ଆଚ୍ଛା। ହଉ, ହେଲେ ଆମେ ଟିକେ ଏନ୍ଜୟ କରବୁ, ଆମର ଦର୍ଶକ ମଣ୍ଡଳୀ ମିଶା ତମର ନିଆଁ ନି ଚାଲବାର। ହଁ, ହଁ, ହଁ। ଆଜ୍ଞା, ଠିକ୍ ଅଛି, ଧନ୍ୟବାଦ। ଆଜ୍ଞା, ମେସେଜ ଦେବା, ଚାଲ। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। କଥା ହେଇଯିବା ଟିକେ, ନାଇଁ କି? ଆଜ୍ଞା, ହଏ, ହଏ, ହଏ। ତାରପରେ ସବୁ ତ ଅସମ୍ଭବ ଜିନିଷ। ଏଟା ମୋର୍ ଲାଇଫ୍ ରେ, ମୋର୍ ଜୀବନରେ ପ୍ରଥମ ଥର ବୋଲିକରି ମୁଇଁ ଦେଖଲି ଯେ, ଯେନ୍ତା କି ପୁରା ଦୁଇ ପ୍ରକାର ନିଆଁ ଅଙ୍ଗାର ତାନେ ନାଇଁ କି ଚାଲବାଟା ବୋଲେ ଦର୍ଶକ ବନ୍ଧୁ, ଫାର୍ଷ୍ଟ ଟାଇମ୍ ଦେଖିଲି ଯେ, ଦେଖି ପାରୁଥିବା କେତେ ସୁନ୍ଦର ଭାବରେ ନାଇଁ କି, ମାନେ, ପୁରା ନିଆଁ ଖା ଖା ନିଆଁ ତାନେ। ଏଟା ଏକା ଆମର ଯେନ୍ ଦେଶିଆ ଲୋକର ଯେନ୍ ପାରମ୍ପରିକ, ସତ୍ କଥା କହେବା ଦର୍ଶକ ବନ୍ଧୁ, ଆକ୍ଚୁଆଲି ଆମର ଯେନ୍ ଦେଶିଆ ପାରମ୍ପରିକ ଦେବତା ମାନେ ଅଛେ, କି ଆମର ଯେନ୍ ଦେବାଦେବୀ ଅଛେ। ଦେଖବାର୍ ଲାଗି କେତେ ପୁରା ଭିଡ଼ ଲାଗଲା ଏଠି। ନିଆଁ ନାଇଁ ଯିବ ବୋଲି ହାୱା ଦେବା ଏଠି ପୁରା ଦେଖି ଦେଖି। ଦର୍ଶକ ବନ୍ଧୁ, ଇ ଯେନ୍ ମାଡ଼ିଆ ପରବ୍ ଯେନ୍ ବାଲି ବଜାର ହେତେ, ତ ଇ ଜାଗାନେ ନାଇଁ କି ଯେନ୍ ନାଟୁଆ ମନ୍ ମିଶା ପହଞ୍ଚଲା ଏବେ, ଆଉ ବର୍ତ୍ତମାନ ଯାତ୍ରା ହେଲା। ତ ଦେଖିବୁ କୋନ୍ତିର୍ ନାଟୁଆ ମନ୍ ଆସିକରି ପହଞ୍ଚଲା ଯେ, ତ ସେଟା ଟିକେ ପଚାରିବୁ। ଦେଖିପାରୁଥିବ ଦୁଇଟା ପିକଅପ୍ ଅଛି, ଦୁଇଟା ପିକଅପ୍ ମାନେ କୋନ୍ତିର୍ ନାଟୁଆ ମାନକେ ପଚାରିବୁ। ଜୁହାର ନା ଭାଇ ମନ୍। କୋନ୍ ଥିଲେ ନା? କୋନ୍ ଥିଲେ? ପୂଜାରୀଗୁଡ଼ା। ପୂଜାରୀଗୁଡ଼ା। ହେଲେ ଇଟାନେ କେତେଟା ନାଟି ହୁଏ? ଦୁଇଟା। ହଇ। ତମେ ବୋଲେ ଡାବଗାଁ ଲାଗର ପୂଜାରୀଗୁଡ଼ା କି ନା? ହଇ। ଠିକ୍, ଠିକ୍, ଠିକ୍। ହେଲେ ତ ଦର୍ଶକ ବନ୍ଧୁ, ଯେନ୍ କି ଡାବଗାଁ ପୂଜାରୀଗୁଡ଼ା ନାଟୁଆ ମନ୍ ମିଶା ପହଞ୍ଚଲା ଏବେ। ଆରି ଗୋଟେ କୋନ୍ତିର୍ ନାଟ ହେସି ବୋଲବା? ରାଉଲିଗୁଡ଼ା। ରାଉଲିଗୁଡ଼ା। ହଇ। ତ ରାଉଲିଗୁଡ଼ାର ମିଶା ହେସି। ତ ଦର୍ଶକ ବନ୍ଧୁ, ଆମେ ଦେଖାଇଲୁ ତମକେ ଯେନ୍ କି ଆମର ଯେନ୍ ଦେଶିଆ ପାରମ୍ପରିକ ଯେନ୍ ମାଡ଼ିଆ ପରବ୍ ତାନେ ଦେଖଲାସ୍ କେ କୋନ୍ ଭଳିଆ ଦେବାଦେବୀ ମନ୍ ନାଇଁ କି ନିଆଁ ନେ ଚାଲଲାଇ। ତ ଏବେ ନାଇଟ୍ ପ୍ରୋଗ୍ରାମ ଦୁଇଟା ହେସି, ଯେନ୍ କି ଗୋଟେ ପୂଜାରୀଗୁଡ଼ା, ଶୁଣାଶୁଣି ତ ପୁରା ଲେଜେଣ୍ଡାରୀ ନାଟ ଆଏ, ଯେନ୍ କି ଅବିଭକ୍ତ କୋରାପୁଟ ଡିଷ୍ଟ୍ରିକ୍ଟ ନେ ଘାଣ୍ଟି ଦେଲା ସେ। ତ ସେ ନାଟ କାହିଁରେ ସେ ଯାହା ଜଣା ପଡ଼ୁଛେ, ଇ ଆକ୍ଟର ମନକେ ଦେଖିଲେ ତ କିଛି କିଛି ମକେ ଚିହ୍ନା ଚିହ୍ନା ଜାନା ଜାନା ପୁରା ଲାଗ୍ସିଛେ। ତ ଦେଖିବୁ ଆରି ଗୋଟେ ନାଟ କୋନ୍ତିରେ, ସେଟା ମିଶା ଆମେ ଯିବୁ, ଦେଖିବୁ ଯେ ସେ ନାଟୁଆ ମନ୍ ମିଶା ପହଞ୍ଚଲା କେନ୍ତା ହେଲେ। ତ ମାସେ ଖେଲା ବାହାର ଲାଇଛେ ଇ ଯେନ୍ ପୂଜାରୀଗୁଡ଼ା ନାଟୁଆ ମନ୍, ରେଷ୍ଟ ତ ନି ଆଏ। ଏନ୍ତିରେ ବି ଦେଖି ପାରୁଥିବା ନାଟୁଆ ମନ୍ ଯେନ୍ ପ୍ରକାର ଅବସ୍ଥା ନେ ନାଇଁ କି ବାଟେ ଘାଟେ ମିଶା, ଭାଟା ନେ, ବେଡ଼ା ନେ, ଜମିତା ନେ ମିଶା ସବୁ ତ ଜାଗା ଦେଖି ପାରୁଥିବା। ଆରି ନାଇଁ ଉଠାଉବେ। ତ ଭାଇ ମନ୍ ଦେଖଲା, ଇଟା ପିକଅପ୍ ତାନେ ନାଇଁ କି ବସ୍ତା ରଚଲା ପରା ସଇଲା, ଦେଖି ପାରୁଥିରେ ବା। ତ ତମେ ନିଜେ ଭାବା ଯେ ନାଟୁଆ ମନ୍ କେତେ କଷ୍ଟ କରି ଆମର ଦର୍ଶକ ମାନଙ୍କର ମନୋରଞ୍ଜନ କରବା ଆଇଛେ। ଦେଖ ଗୋଟେ ମାନେ ଜେନେରେଟର ତାନ ସଇଲା ଅଛି, ବସ୍ତା ରଚଲା ପରା। ଆରି ଦେଖି ପାରୁଥିରେ ବାସ୍, ଇ ଆମର ଚିନା ଭାଇ ପରା ଲାଗ୍ସିଛେ। ଆରେ ଦେ କମେଡିଆନ ଜାଣିଥିରେ ବାସ୍, ତେଙ୍ଗେ ତେଙ୍ଗେ ଦୁଇ ଲୋକ ଭିଲେନ ସାଙ୍ଗେ ସଇଲା। ତାପରେ ଦେଖି ପାରବା ସେ ଦେ, ଇମାନେ ଭଲ କରି ଦେଖିରା ଜାଣି ମିଶାରେ ବାସ୍। ହ୍ୟାଲୋ। ଇଟା ଢଲକିଆ ପରା ଦେଖା ଦେଇଛେ, ବାକି ଆଇ କେନ୍ତାର ହେଲେ।